ຫຼັງຈາກພາພີ່ນ້ອງໄປເບິ່ງຕີນເຂົາບ້ານນ້ອຍພູຕາແຄງແລ້ວ ກໍເດີນທາງເຂົ້າຕົວອຳເພີຕໍ່ຄືເກົ່າຄັບ ພີ່ນ້ອງເດີນທາງເຂົ້າຕົວອຳເພີນ້ຳສົນຄືເກົ່າ ແຕ່ວ່າຊິພາພີ່ນ້ອງອອກໄປເບິ່ງທາງເສັ້ນທາງໄປອຳເພີປາກຊົມເລີຍຄັບພີ່ນ້ອງ. ບາດນີ້ແລ່ນຜ່ານເສັ້ນນີ້ສາມາດຕົງໄປໄດ້ທີ່ອຳເພີປາກຊົມ ຈັງຫວັດເລີຍ ລັດເລາະໄປຮອດໄດ້ສະບາຍສະບາຍ. ແຕ່ວ່າຂັບແລ່ນມາຮອດມາເຖິງຕົງນີ້ ກໍເປັນສັນຍານໄຟຈະລາຈອນ ຫຼືວ່າສີ່ແຍກໄຟຈະລາຈອນ ກໍຊະລໍລົດເບິ່ງກ່ອນເນາະພີ່ນ້ອງ ຕາມກົດຕາມເກນຂອງກົດຈະລາຈອນເນາະ ຈອດເບິ່ງກ່ອນພີ່ນ້ອງ ເພາະວ່າຕິດໄຟແດງໄຟຈະລາຈອນຢູ່ ຜູ້ຄົນກໍສັນຈອນໄປມາ ກໍຈອດຊະລໍລົດເບິ່ງກ່ອນເນາະພີ່ນ້ອງ ເບິ່ງສັນຍານໄຟກ່ອນ ຍັງຄ່ອຍເດີນທາງຕໍ່. ເມື່ອຄົບກຳນົດສັນຍານໄຟແລ້ວ ກໍອອກໂຕເດີນທາງຕໍ່ໄປອີກເລື້ອຍໆ ແລ້ວກໍພີ່ນ້ອງແລ່ນເຂົ້າເສັ້ນຖະໜົນເສັ້ນກາງຕົວອຳເພີ ເສັ້ນຖະໜົນເສັ້ນຫຼັກໃນຕົວອຳເພີນ້ຳໂສມຂອງເຮົາເນາະພີ່ນ້ອງ. ຊິພາພີ່ນ້ອງພຸ້ນນະ ແລ່ນໄປຮອດອະນຸສາວະລີ ຫຼືວ່າວົງວຽນອະນຸສາວະລີ ຊິພາພີ່ນ້ອງລ້ຽວຂວາຕົງໄປເສັ້ນຖະໜົນບ້ານກ້ອງ ລັດໄປອຳເພີປາກຊົມ ຈັງຫວັດເລີຍໄດ້ສະບາຍສະບາຍ. ພາພີ່ນ້ອງຂັບລົດຊົມວິວເບິ່ງສອງຂ້າງທາງໄປ ຕາມຖະໜົນຫົນທາງເສັ້ນທາງຕ່າງໆ ເບິ່ງຄວາມຈະເລີນໃນຕົວອຳເພີແດ່ ເບິ່ງວິວທິວທັດໃນເຂດຊົນນະບົດ ເຂດໝູ່ບ້ານຕ່າງໆເນາະພີ່ນ້ອງ. ເຮົາກໍເບິ່ງໄປເນາະພີ່ນ້ອງ ມາຮອດວົງວຽນຕົງນີ້ກໍລ້ຽວຂວາຄັບ ລ້ຽວຂວາພຸ້ນນະພີ່ນ້ອງເອີຍ ລ້ຽວຂວາຕົງໄປ ພາພີ່ນ້ອງແລ່ນເສັ້ນຖະໜົນເສັ້ນບ້ານກ້ອງນາຍຸງ ເຂົ້າໄປຮອດນີ້ລະພີ່ນ້ອງ. ເສັ້ນນີ້ສາມາດໄປອຳເພີນາຍຸງ ອຳເພີປາກຊົມ ຈັງຫວັດເລີຍ ແລ່ນຕົງໄປ ແລ່ນນຳລິມໂຂງໄດ້ສະບາຍສະບາຍ ໄປຮອດອຳເພີຊຽງຄານ ຈັງຫວັດເລີຍພຸ້ນລະພີ່ນ້ອງ ເຂົ້າໂຕເມືອງເລີຍກໍໄດ້ສະບາຍ ສຳລັບຜູ້ທີ່ມັກທ່ອງທ່ຽວໃນການຊົມວິວທິວທັດຕາມຖະໜົນ.